ବୋଇଲେ ଲୋ ଚଣ୍ଡାଳୁଣୀ, ମାଗି ଘେନ ବର, ପ୍ରସନ୍ନ ହୋଇଲି, ଦୁଃଖ ନାଶିବି ତୋହର। क्या बात रे ପୁତ୍ରା, ତୁଇ ମୋର ଗୁଟେ ବୋଲି ପିଲା ଆଉନ। ଓଏ ବାପା, ଏ ଆଜ୍ ମଦ ପେନ୍ ନି ପିଅ, ଆଜକା ଗୁରୁବାର ଏ। ତୋର ମେହେଜି ମୋର୍ ସାଙ୍ଗେ ଚଲେ ମତେ ହୁଡ଼ବାନ। ଚଏସ୍ ଟେ କରିଦେ, କିଏ କହିଛି ବୋ? ଏଟା କେନ ମତେ? ସବୁ ତ ଫଲମୂଲ ରସ ଆର୍ ବେଡ଼ା। ଦେଖ ରେ ବୁଆ, ଚିନ୍ତା କରବ କର, ମୁଇଁ ତମକୁ ନି ପାରେନ। ଏ ଭକୁଆ ହଉଛୁ କେଁ ବୋ? ତାର ମୂଲହୁଁ ସୋର୍ ନି ପେ। ହଏ ବୋ, ସୋର୍ ନି ପେ ଯେ ପୂଜା ପାଠ କିନି। ହେ ପାକ୍କେ ଗଲେ ପୂଜା ପାଠ କରି ନି କହରେ କେ। ହେଥିର୍ ଲାଗି ବେଡ଼ା ବଲସି। ହେ ମୋର୍ କାଣା ଉଚଲା ବାସିନେ? ହଏ ଗୋ ବାବୁର ବୁଆ, ତମକୁ ଯେ ଗଲା 200 ଟଙ୍କା ଦେଲି, କାଁ କଲ? ହେ ପଇସା କେ କାଣା କଲି ଗା? କାଣା ଗୁଟେ ଘିନିଥିବୁ। ହାତି ଯେ କକା, ତମର ଲାଗି ଚପଲ ସାରି ନି ଘିନି କେ? ହେଟା ସିନା ରଖିଥିନା, ବିହାଘର ଲୋକେ ଚୁରେଇ ନେଲା। ବୁଆ, ଘିନଲା ଲୋକର ସ୍ୱର୍ଣ୍ଣ, ନି ଘିନଲା ଲୋକ ସ୍ୱର୍ଣ୍ଣ। ଦେ ମୋର 200 ଟଙ୍କା। ଆରେ ଧର ତ 200 ଟଙ୍କା। ହେଲା, ତୁଇ କାଣା ଜାନିଛୁ? ଆମର ହେ ବୁଢ଼ା ବଗନ ହୁ ହୁ କଲା ପେତେନେ ବାହାରଲା। ମୁଇଁ ତ ଇହେ ମାଗୋ ବୋଇଲେ ଡରେ ପଲେଇ ଗଲି। ଯେନ୍ତା ରନି ପଟ୍ଟ ଗଲା ଚପଲ ହେଇଗଲା। ତାପରେ ତ ଦୁହି ଗୋଡ଼ ସରିଲା ଛେତକା ହେଇଛି ବୋଲେ। ତାପରେ ତ ମୋର୍ ଦେହ ମୁଡ୍ ପୁରା ହଲିଗଲା। ଏ ବୁଆ, ତମକୁ ଠିକ୍ ଲାଗୁନି ତ? ବୁଆ, ମୁଇଁ ଅନୁମାନ କରି ଦିନା ଦିନ ତମେ ବଡ଼ା ଭୁରକୁଟି କରୁଛ ବୁଆ। ଆମର ଏ ଗାଁ ପାଖେ ପଥର ଟେକ ବାବାଟେ ଅଛି, ଭଲ୍ ଦେଖସି ପରେ ଦେଖେଇ ହେମା। ଠିକ୍ କହୁଛୁ, ହେନ୍ତା ବୋଇଲେ ଯିମା କେଭେ ଗୁଟେ ବୋ। ଏ ଦା, ତୁଇ ମହା ଆକ୍ଟିଂ ଦି ପୁରା ମାହିର ବୋ। କି ଜାନେ ତୋର ଭାଇ ଚାରି ବ୍ରହ୍ମାଣ୍ଡ ଖୋଇଲେ ବି ଏତ୍କି ଆକ୍ଟିଂ କରି ପାରବେ କି ନି କି ଜାନେ, ମହା ବିଶ୍ୱାସ କର। ହେ ବୋ, ପୁଷ୍ପାରାଜ 2 ବି ନି ପାରେ, ବାହୁବଲି ଯେ ପାରବା କି ନି ମତେ। ଏ ପୁତା କେ ଦାଦି ଯେ ଗଲେ ତୋର ପଏଡ଼ା ତ କାଦୋ ଲାଗିଛେ, କାଁ କରୁଛୁ ଯେ? ହେଟା ପରେ କାଣା କହେବୁ, ଏଇ ଦେବତା କହିଲା ତାବର ହିଟି ପଲି ଡରେ। କେନ୍ତା କରି ଛି ଛୁଆନ୍ ଦେଲା ଯେ। ଓଏ ରେ ପୁତା, ଦେଖି କରି ଯିବୁ ଗା। ହଏ ଗୋ, ଚାଲ ପରେ। ଦେଖେ ଦୁଖା ଦମା, ପୁନି ଆସୁଛେ ଇଟା। କେଲକା ଫେର ମଗଶିର ପୁନିଆ କେନ୍ତା କେନ୍ତା ହେବା କେନ୍ତା ଯିବ, ହେ ଦିନେ ପରେ ଯହ ତା ଏସ। ଠିକ୍ ଅଛେ, 2 ମିନିଟ୍ ଆସୁଛେ ମୁଇଁ। ଦେଖ ତ, ଆମର ଦେବତା ଦିନ ହେଲା ବଡ଼ା ଦିନୁ କେନ୍ତା ଦେଖା ଦଉଛନ୍ତି ମନକୁ। କେତେବେଲେ କୁକୁର ବୋଲେ, କେତେବେଲେ କୁଲିଆ ବାଗିର ଦେଖା ଦଉଛନ୍ତି, ଦେଖ ତ। ମତେ ଯେ କେଁ ଡର ଲାଗୁଛେ, ମରି ମୁରା ଯିବେ କେ ବୋଲି। ହେ, ହେତ୍କି କଡ଼ା ନି ସେ, ତୁମେ ଏନ୍ତା କହୁଛ ଯେ। କାଲି ଗଛ କେଟି ଝୁନି ଦେଲା, ଡରି ମଲି ମୁଇଁ, ହେଥିର୍ ଲାଗି ହୁ ହୁ କଲା ଯେ। ଏ ବେଟି, କଥା ପଦେ କହେମି, ମାନବୁ? ତୋର ବର ଲେ ଯକମ୍ ଦେଖିକିରି ମତେ ଦେବତା ବାଗି ନି ଲାଗବା। ବୁଆ, କେନ୍ତା ସିନେ ହେନ୍ତା ହଉଛନ୍ ଗୋ? ଏ ବେଟା, ବେଲବୁଲିଆ କେ ଦୁଇ ଟାକେ ନ ଗୁଏଣ୍ଟ ମାରୁଛେ, ହେଥିର୍ ଲାଗି ତ ହେନ୍ତା ହଉଛେ। ବୁଆ ଗାଡ଼ ସୁଆ ମତେ ଦେବତା ଦେଖୁଛେ ବୋଲଛେ, ଦେଖ ତ। ଏ ଆସୁ ମେରିଆ ଲକ୍ଷ୍ମୀ ପୂଜା ଛାଡ଼ିକିରି ମୁଇଁ ଘରୁ ପଲେଇଛେ, ଦେଖ ତ ବୁଦ୍ଧି ତାର ଯେ।